三孝人，三孝人，三孝，三孝，三孝人哇！是不是？没有啊，没有啊，咱俩别多啊，你，这不是表妈妈来吗？你，嗯？啊，你这个这都哎呦那，这都哎呦那，啊，啊。姐姐，啊，多少米过啊？고인도재생영상가인하비요아마보무사다네뭐하고재생수산무례와로리알아쓰용라이보내야라재생띠바래마니라비어래다음에보무사나이너마세리로보다되네뭐하고라고따오면말래고하세임소네너네마재생세임소바오다네수산언니가오해라수산따다다비재생哦，姐姐，今天来我们都有呢。我那天没那么白，小黄没来都有没？亚来没来？哎妈，亚来。都阿爸给啥娱乐你阿路？我老钱还比你阿呢。哦，苏丹。没地方扒拉老边上嘞，我没地方搞，来宾照相呢，都没找着地下路呢，找着地下路呢。没地方扒拉老边嘞，我陪你来照相呢，好吗嘞？哈。拉米瓜。吹不多，吹多，木难，哥们闹事。这老话古啊，白骗了。没有，俺不要的了。不出人谁有吗？啊？这谁有吗？啊，哥表来的是个老年人的，都没看咱那路过。哈哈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 哈！嗨，哥，没啥的了。没嘛，这个娃，没嘛的说啦，你对吧？都比赛不是的，阿龙比比一比的路的，那个，那个，那个，我无可奈何。苏三啊，哥听着路没嘛用好，谁用将那个人来不来呀？为了都使用真的也是老嘞，真好来表开能不？这个来表开能不？哦，我没办法了，那你压着哪了？我，爸，你怎么送你啊？都真好是有交代的嘞。阿哥，你那么快呀？都表妹把手机哦，真的是有效了啦。咱们就能应该的，
ကိုကြီးကိုတော့ကိစ္စတွေဖြစ်နေလို့ကျွန်တော်ငင်းခဲ့တာ။ဒါမဲ့မိဖေကကျွန်တော်တို့ထားတော့ခွဲပါသွားတယ်။စူဇန်ကတော့နေဘက်တော့ကျွန်တော်ဖြစ်ခံလိုက်။စူဇန်ငယ်သေးတယ်။ကလေးစားနေ။တခါတလေဇွတ်တီးကိုလွတ်တော့တာရှိပေမဲ့အခုဘက်မှာအရန်ချစ်ပြီးတော့ရန်ယူဆိုင်တာပါ။ အကိုအဲ့တော့တခြားကျွန်စဉ်းစားပါဦး။ဖြစ်နေတော့တော့ထဲပါဟုတ်ကွာ။ပါလေ။ဣရွှေဆိုတဲ့မိမကြောက်။တို့တို့နှစ်ယောက်မှာဘသူကဘာတွေတားလဲဆိုတာကျွန်တော်မသိဘူး။ပြောလည်းမပြောတာ။အဲ့ဒါကိုအကိုတည်ဆုံးနေပါပါ။ဒါမဲ့တို့တို့နှစ်ယောက်ထဲက ဘသူကအကို့အပေါ်မှာအယိုးသားဆုံးချစ်တယ်။အမျက်နိုးဆုံးချစ်တယ်ဆိုတော့အကို့ဘာသာကိုသေချာပြန်ပြီးစဉ်းစားဆုံးဖြတ်ပါ။ကျွန်တော်တို့လိုပဲအချမ်းလာပြေးတာပါ။ဟော။ဟော။ ဒီဘက်ကဟာဒီပရိုဂရမ်ဒီဘက်ရွှေ့ရအောင်နော်အဲ့ဒါခါလေးလုပ်ပါဟုတ်ကိုရှင်စင်ဘာကူနီပေးရမလဲမလိုပါဘူးဟုတ်အဲ့ဘက်ရွှေ့ကိုရှင်စင်တကယ်တောင်းမှန်ပါလေရွှေစင်စူပါပြောပါကြိုက်တဲ့အဖြစ်ပေးပါရွှေစင်မှားခဲ့တာရဲ့အတွက်လေကိုကိုဝင်ခံပါလေရွှေစင်ကိုတကယ်တောင်းမှန်တာပဲကိုပဲ ရှင်စင်တို့အရှင်မမြတ်ပြန်နေချောင်းအောင်လေနော်နော်ကိုတွေ့လားရွှေစင်ကိုတကယ်မှတ်စိတ်ဆုံးမဖြစ်သေးတာကိုတကယ်စိတ်မဆိုးပါဘူးကောင်းပြီလေရွှေစင်ကိုတကယ်စိတ်မဆိုးတော့ဘူးဆိုရင်တတ်တည်ပြရွှေစင်ဘက်ကတော့ ဟုတ်အခုတခါအော်တိုရှိနေနေအကောင်ပြီးသွားရယ်ကိုခွင့်တော့โอเคရောက်ဆိုလဲကောင်းတာပေါ့စတူဒီယိုထဲမှာရိုက်ရင်ပြည့်တက်တွေပါတခါလဲကြည့်လို့ရတယ်ရိုက်ကက်တွေကိုတခါလဲဖြတ်ထားလိုက်တော့ဒီလားဟုတ်ကဲ့ပါဟိုအရှိတွေနဲ့တခြားမှားထားလိုက်ပါမယ်ခုတော့ပဲရောက်နေတာလေမီတင်ကိုမလာနိုင်အောင်သူ့ဘာတွေမှလုပ်ချက်မရတယ်အော်
नहीं मैं कहाँ रहूँ लाम दिनों यहाँ ना आया ला यहाँ ना लाये ओ मैंने कहाँ आटू लाई थी कैसा आटू कुछ रोने वाला बाबा तेरे बस सीरियस ठाम नहीं माने ना आज सुन ले अरे भी यहाँ पे हम चेते हम टावर पे लाए आह ओके ते चालू लगा कहाँ कौन पियोंग चेता चाय कुए या बताइए माँ तो नोटिस है ओ इशू नहीं तो ना है तो ना शिव बना करना है बाप ओके